ܐܪܚܐ ܕܚܠܩܬܢ ܕܐܕܝܘܡ ܝܠܗ ܚܕ ܦܪܨܘܦܐ ܡܝܩܪܐ، ܦܥܘܠܐ ܘܦܪܝܫܐ ܘܡܚܦܛܢܐ ܓܘ ܚܩܠܐ ܕܩܢܘܢܐ ܘܙܕܩܐ ܕܒܪܢܫܐ. ܣܒܒ ܠܐ ܡܨܬ ܐܡܪܬ ܐܝܬܠܢ ܚܐܪܘܬܐ ܘܐܝܬܠܢ ܙܕܩܐ، ܐܢ ܐܢܬ ܠܐ ܡܨܬ ܗܡܙܡܬ ܟܠ ܡܢܕܝ ܕܒܥܝܬ ܐܝܟ ܕܝܠܗ. ܐܪܐ، ܗܠ ܦܝܫܬ ܥܠ ܕܐܢܝ ܟܠܝܬ̈ܟ ܐܝܟ ܕܝܗܘܐ، ܝܢ ܐܗܐ ܡܫܬܐܠܢܘܬܐ ܚܕܬܐ ܒܪܝܢܬܐ ܝܠܗ ܕܡܥܒܕܐ ܚܕ ܬܢܝܬܐ ܕܚܝܪܬܐ؟ ܩܕ ܐܢܐ ܗܝܟ ܥܕܢܐ ܩܐ ܚܛܪ ܕܠܐ ܐܘܐ ܫܘܦܐ، ܒܠܟܐ ܚܕ ܫܘܦܐ ܕܗܘܐ ܪܒܐ ܒܘܫ ܓܘܪܐ ܡܢ ܕܐܘܐ ܫܘܦܐ، ܠܐ ܝܘܢ ܗܙܪ ܩܕ ܬܠܩܢ ܗܝܟ ܚܕ ܡܢܕܝ ܦܪܝܫܐܝܬ ܐܢܐ ܡܢܕܝܢ̈ܐ ܕܝܘܢ ܒܐܡܪܐ. ܐܢܐ ܚܙܝܐ ܝܘܢ ܪܒܐ ܐܢܢܩܝܬܐ ܩܕ ܡܫܪܟܚ ܘܡܫܪܟܚ ܒܚܝܠܐ ܓܘ ܕܐܘܐ ܕܣܬܘܪܐ، ܘܩܕ ܗܘܐ ܠܢ ܚܕ ممثل ܕܗܘܐ ܚܝܠܢܐ ܒܩܢܘܢܐ ܘܒܦܘܠܝܛܝܩܝ.